ଭିଡିଓର ସାଙ୍ଗେ ସାଙ୍ଗେ ଆପଣକେ ଦେଖବାକେ ମିଲବା ଆର୍ ଗୁଟେ ଭଲ୍ ଜିନିଷ୍। ପକ୍ଷୀମାନେ ଦେଖୁନ୍ କେନ୍ତାରି ଆସିଲେ ଆର୍ ଆମର୍ କାଦୋ କରାନେ ଅଛନ୍। ତାକର୍ ଚାରା ଖୁଜିଛନ୍, ବୋଧେ ଇନେ ତାକର୍ ଖାନା ମିଲିପାରେ। ଦେଖୁନ୍। ଆପଣକେ ଦେଖଉଛେ, ପାଖରୁ ଟିକେ ଦେଖେଇ ଦଉଛେ, ଦେଖୁନ୍। ଦେଖୁନ୍ କେନ୍ତା କରି ପକ୍ଷୀମାନେ ଆସଲେ ଆରୁ ତାକର୍ ଚାରା ଖୁଜୁଛନ୍।